ሰነየት ንሕረ መፋህመት ወዕረ። ዕቁለ ሃቦዩ ባባ ተቅሰቦዩ። ማውዝ ዲበ ዴና ናውታ ሃገሩኒ ሰምሰረት ሓይሲ። ባዕላ ቀንባሪ ነበረ ኣታሊ። ስያሓት ሓዋላ ከሽከሽ ዲበል ማላ። ዓገል ንታሌ ዕሸት ውሕዋል። ህዳይ ወስማያት ዔማት ለውቀት ወሕያት። ጋዊ ወመጣዕም መድረኽ ርዝቕ ዳይም። ኣዝሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግን ኣሞቱ። ውጅብ ዋጣዕሚቶ ድጉም ወሓኳኪቶ። መሳክርክር። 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 لا، لا، ሕነ እሊ መውዱዕ እሊ እግል ልትመመና ገአ ምን ገብእ ብላከ እብ ሸፋግ በስ ያኒ ፋስት እግል ንግባእ ለግነ። ሳቦቀል ዋላ ዋሓድ ወመለይ ወሃሽም ሃሽም። ስማዕኒ፣ ስማዕኒ፣ ሃሽም ሃሽም። ያኺ ሕነ ሻፍጋም ህሌነ። ወእዞ ቢአድም ማጽአና ለትርኢ ሌካ ዐለይካ አላ ዘ። ያኺ እብ ሰላማት ወዝዕቡ ረአስነ ግለ ዱርት ናት። ማሻአላ፣ ሎም ውላድ ከበር ዐድመ ሚል ሀይቡና፣ ጦል በኪተት ራክባሞም ህሌና። ያኺ ምን ኩሉ ህን ሰላማት ለበዝሕ፣ እግል ወቅት ኢለሐስብ ወእግል ሽቁል እምበል ሀጀር ወህጅክ ያኺ። ሰላም ዐለይኩም ውላድ ቀጣይን፣ ለሃይሞት ካይደ ወዳይን። መርሐባ፣ መርሐባ፣ ሰላም ወረሕመቱላህ። መርሐባ። ረቢና ሐማድና ሃይሞት ርያሚ ህሌና ወዳይን በስ፣ ሰኒ ህሌና። ምርኤኩም ወሳዕኩም። በስ አቢ አድም፣ እለ ዮም ላታ እምበልከ ነፈር ያብሌና፣ አወል መረት እከን ረሌና። እኩባም ማውስሉማም፣ ሙት ማውስሉ ዐድ በኪቱ። እኩባም፣ እኩባም ናይ ሰዓት ከም ያ አማደብ። እት ሳሎን እኩባም ትሬኔ ለፈናጥር ጋባም እት ሻርዕ ወድ ገሀዊ ትሬኔ ሌከ ታን ተእከብ ፍንጡራም ህሌና። ገለ ምን ጀድዓት ሄኒ፣ ምትደሉ ወምትአከብሩና። ጀድዓት ሕነ ዳልያሚ ህሌና ምስልከ ህሌና። ወእግል ኢንድሎ ሄነ ዕንታትና ድሮን ሚቱ ካማት ኪሎ ሜተራት ምን እላ ካን ንርኢ። ውላድ፣ ዮም በስ ደሓን ሳረትኩም ህሌት። ሚቱ ክእነ ምትረክበኩም ህሌት፣ ሆግ ክእነ ምን ሰላም ተሐናገጥኩም ወጸፋዕኩም። ያኸ አቡ አድም ወሱግ ግበ። እሊ ሰላም ረያም ኬን በለ ዘምና ያከ። እተ ጭራ በለ ሃይ ባይ በለ ወትኻረጅ። ማለኩም አለ ሰላማት። ይኸው ሰላም ሱግ አለባ ወበር እግል ኩሉ ሰኔታ። ሕኔ ሰላም ፋይሐት እሱልናታ። እብ ረቢ እብ ሰላም እብሊ መትካባራ ተጋቢብ ሕድ እንደሌና። ኬን በሎ ሰላም ይትእበው። ሕነ እግል ሰላም ወመትካባር ፋድያም ይህሌና ነው ቢአድም። ምስል ደጋይግ ወሰዋኒ ንትባደር ህሌና። አዜመ ሽቁል ሰበት ብዲብና። አልዓፉ። مع السلامة. Run with time, ዲመ ዳይም። Bye, father. ቻው። ያው ግን ሀለ ውዲቶም። እሊ የቅብ ቤቱ። ቅዩራም ሰብ ይስለ ዐዋሌን። ቀደሚት ይበሎ እንሻላ። ደሓን። አያ ከም በጽሖ ግን ትርኤቱ። ሰልማ ሕቼ። እንቲ እቴ ላበት እንቲ ኮነ ሐቢበቲ። ዮም ግትጽይና ሐዘለ። አብሽርኪ ነጃት መንባይት ሕት ወፈታይት ተምኒ እቺ በስ ከምራት እንቲ። ሽክረን ሐቢባ። እተ መጽለይ ሳምን ዲብ መክተብና በርናምጅ ብና። አዚ ምክያጅ ፉል ጊቲ ደይግሊ ሐዘለ። አብሽርኪ። አና ዶል ምክያጅ ወደግል ክርእኪ እሊ ገጽኪ ለክቡብ ጠልፍሕ ወቀጢን ወለን ዕንቴታትኪ ዕንታት ፈጃጂን ሌጠ እግል ኢዴኪ። ሰልማ፣ እንተ ንኽልቅ ቀቸ ክትቀይር ግልየት ማሕበር ግትልከይኒቱ። ይኣመርኪ ወይስእርኪ ዐሰል። እሊ ለምክያጅ አነ ወዲ ርእኪ ከማ ዐመልየት ለተጅሚልቱ። ወለው ወለት ለአነ ለምክያጅ ወደእተ ሄን ንኡሹ ኢትበሊ፣ ዐቢሁ ኢትበሊ፣ እሲት ኢትበሊ ወእናስ ኩሉ ለአዳም በስ ፈትያ። እንሻላ፣ እንሻላ ሰልማ ሕቼ። ላኪን እተ መክተብና ለህለው መብዝሖም ርእኪ ዐጃይዝቶም። ወለ ሸባብ ሄኒ ኩሎም ሃድያም። እንቲ ሕሻክ እምበል እሊ መክተብ፣ እሊ መክተብ ብዕድ ይርኤኪ ዲቡ ሸቂ። ስምዒኒ ከማን። አምዕላይት ለአነ ምክያጅ ወደገልኪ ሱግ እንተ ትከሬኪ እብለኪ ሌኮ። ሀቢኒ ለቦርሰትኪ እግለ ርኤኪ። ቦርሰትኪ ዲብ መርከብኪ። አሃ። ወሞባይልኪ ትእዴኪ። እንተ ተአሽለማልሚ። ከ፣ ከነ፣ ከነ፣ መነ እንተ ትብሊ ጸልወኪ ኬን ወእንሰር ዶል ዋጊሩ እብለኪ ሌኮ። ለውላዳት ኩሎም ከማ አክላብ ለሽቡክ ርኤኪ እሊ ጃበቦ ክእኒ አሰርኪ ለይጠቅልል ፈፎ። አላ ሰለማ። ስምዒኒ፣ ለምክያጅ ግርሔ እንዴ ወይኮ ወድዩ እንዲኮን፣ እግል አዳም ነቢዕ ይኮን ይንክታምሪ። በሐር እለ ርሕከ ሐመደት ሄኒ በዲር ተዓዳትና ይዓላኒ። ኬም እንደ እንተ ወላ ዓዳት ክረብል ሕፈዘኪ። አሚን፣ አሚን። እሊ መንቱ ሞባይሌ ዲቡ ሚስኮል ወደ ሀላ። ማሻአላ፣ ዛህራ ተአምዕያ ለዐባይ ሚስኮል ወደ ህሌት እተስል ዲባ። እተስል ዲባ ሰለማ፣ እተስል። እተስል ዲባ። ሄሎ ዝሁር። ሄሎ መርሐባ መንሱራ። ከፎ ህሌኩም ሕልብዬ። ተለፎንዬ ረሲት ይዐለ ዲባ። መርሐባ በዝሁርቼ፣ መሽክለት አለቡ፣ መሽክለት አለቡ። ሰናይ በሶትከ አስማዕኪና። አዳም በኪት ትማሚ። መንሱራ ከፎ ህሌ። ወዐድ አቡከ ሐዳር ሚ መስለሉ። ለመስንየትኪ መስንየትኪ ሰሚራ ከፎ ህሌ። ህይወት ለግዋሬኪ ሄኒ። አጀኒተ ወኖሰ ኩሉ። ዐድ አቡኪ ክሜል ዑፉያም ህለው ማሚ። አልሐምዱሊላህ፣ አልሐምዱሊላህ፣ ሰኔት ክረው በኪታም ቶም። ወጀኒት የከፎ ህለው በኪታም ቶም ማሚ። ሰኒ ህለው፣ ሰኒ ህለው። ሰሚር እት መድረሰት ፈደባ። ለወለት ዳውድ ምን ኩሉ ለእፍሱል አወላይት ፈግረት። ዓሊ ወድ ሕመድ ህዬ ለወለቱ ለዐባየ ለአትሀዳ። ሐልኪ ስተል ህዬ ለፈታክ ሐየ ምና። እላቱ፣ አልሐምዱሊላህ፣ ሰናይ ሐየት ምኑ። ወእንተ ተያ ህሌከ አስዋት እሊታት ትሰምዕ ህሌኮ። አስመረ ፈገርኩ፣ እኩም አመት ህሌኩ ወቅሩብኩም ህሌኩ። ኸላስ የላ፣ ብደሓንኩም ሰላመትኩም ምጽኢና በጋ። እሽ መልሄን ሰረኔት መዓድ። መዓድ ተህለሌት ነጃት ሕቼ። እትለ አስመራ ቅሩብኩም ህሌኮ ወእግልኩም አመት ህሌኮ እንደ ትብል፣ አክል እለ ረሲት እተክል ሰኒ ጸንሐት። እለ ቤትና ፈገርኮ ምና ቤት ብራቃ ጽንሐት ለመስለኪ። ይኮይ፣ ይኮይ፣ ቅባክ ሰልማ ሕጂ። ሀለት አላ። እንቲ በስ እንደ ይትፈቲ፣ እትለ ቤት ክትከቤታ። ወጀበረትከ አጅምዲ፣ እግላ ጸቤራ። ጸመርክ መጸክሌት እብኬራ ሐቢበት። እንደ ሽርብ ትሽርብክ እንተ ወኬር። ስተይ፣ ስተይ፣ ዓሲር ስተይ። ሰተለየኮ። ከተል ሓለት እላ። ሐዳር። መለይ አና ኢትገብእ ወኢጸንሕ ጃርየት ዲብ ህሌት ዮ። በስ ኢትገብእ ወኢጸንሕ ብላክ። ወራና አባይከ ላቱ መለይ ተሐምበል፣ ተሐምበል። ምን ደሓን ትብለኒ? እሎም ውላድካ፣ እሊ ሼክ ሱግ ትብሉ ወለ ሃሽም። ሆ። አና ተራጀጎ ውዴ ወቀቦኒ። እንተ ወሱግ ኢጋእካ፣ ወሰላም ተአትባዝሕ ኢጋእካ፣ ወቅትነት አበደ ህሌከ ቤለው ወዓየረውኒ። ወትትሃገዮም እንደ ሐሸውኒ ካይዳምነ ከጋይሳም ኣለዉ በስ። አነ ሐዳር እኩይ አደቡ፣ አደብ ሄ አን ኩሉ እንደ ሐድገው ዮመተ ዲብከ ትሰላጠው በጋ። እሊ ጆርቱ አድም፣ ጆሮ፣ ጀኒት ጆሮው በስ ብላከ ሌኮ፣ ጆሮው። ሐዳር፣ እንተ እናስ ውጁህ ወሓይስ ወዕጉል ወመሓብራይ ወጋምያይ እንተ ርኤካ። ሓይስ፣ ሓይስ። በስ ውላድካ ይረቤካሆም፣ አነ ሓሚካ ኣለኩ። ሓሚካ ኣለኩ ሐዳር። አዜማ አና፣ እከ አሸከ ዲኮን፣ እተ ደረጀቶም ዳቅበልኩ እሎም ግሕመ ይኮ፣ ኩሉ ሮሲ ይሓምዮም። እየሸከ። አይዋ፣ እከ አሸከ። ከገድም ግን ኢደ ያዕኒ እንተ ቅሳመት በለኒ። ገድም ምን ተሐዜ፣ ዲብ ፍትሕ አቦይ ነበሮይ። ወምን ተሐዴመ ያዕኒ ዲብ ቤት ፍርድ። አነ ምግል ኢደ ሽኩይ ያዕኒ እምበል ግራለ ሼክያይ ኮይ ኮይ ወደ ኮይ ኮይ ወደ ግራከ ኸላስ። ሐዳር፣ ሐዳር። ከትገብለ ቅጣሑክ። እሊ ትልያታት ኬን በሉ። አነ አማንየ ተባ ማጽካ ኣለኩ። አነ አድም አና ክልአላ ይትበህላን ወብሁላይ አና ከማን። ነብር አኖሱ አጀኒን አሽ ልተለዲብካ ምንኮር ይኮን። መለ አድም፣ አድም እንተ ኮት ረክበ ሌከ ሱብሓነላህ። ቃድረ ወለደ ይትሕረቅ ያዕኒ ሐሮቀት በግል ይትንቃዕ ሰማነ ሌከ ነፍስከ ይትሕገል። ሐር ለጀኒት ልብለከ ሌኩ። ስዶም ቱ፣ ስዶም፣ ዐደዶም ቱ፣ በስ ዐደዶም እብለከ። ሐርመ ህየ እንተ ያዕኒ፣ ሐንተ ቅስለት አፍተጋግ መህሌከ እንታማዲ። ወሐረ እለ አጀኒት ናዮም እብለከ ሌኩ። ሃይ ወክባባይ፣ ሃይ ወክባባይ በስ ሐዳቱ። አደ እንተ ያዕኒ ምን እለ አጀኒት እሊ፣ እሊ ሰብ ሃይ ወክባባይ ምኑ፣ አክባር ወቴለል ወእሊታት እግል ትድለ ይትሕዘ አድም ሑይ። አ? አክባር ወቴለል ወእሊታት እግል ትድለ ይትሕዘ። እንተ አዜ ሰብር ውደየ። ወአነ ህየ እብለከ ሌኩ፣ እሊ ጆር ልትከ ጃውራሙ ህለው፣ በስ ግላ ጥዕሶም ቱ። እኩይ ከይድ ህለው። አይ። እሱል ወነባሪ ወስርዓት ይአድረስናሆም። እሉ ነአድርሶም ወጅብና። ሕና እት በር ነሀለ ኒበል እት መዳይን። በስ ሕና ሕናቱ ይንቀየርኒ። አዜመ ነባሪና ግንትበድል አላምና ወአስልና ግንትራስዕ አላምና። እለ በስ አማንካቱ። እለ ርኤከ አድም ሑይ አማንካቱ። ጌ ኩልናታ። ነባሪናቱ ለምን ኩሉ ቃሊ። አባዩ ልግባእ ዓዳት ባሊ። አባዩ ልግባእ። አባዩ፣ አባዩ፣ አባዩ ልግባእ። አባዩ። ስማዕና ሃሽም ሆይ፣ አነ የሚን ብላህ ግር አላ ብላካ ሌኮ፣ ትል ሻርዕ እምበል ምስልካ። ዲብ ሻርዕ እግል ይኢጊስ፣ ወጉስኮመ ምን ገብእ፣ በስ ሰላማት እግል ይኢበል እግል አይ ነፈር፣ ምስል ነፍሸ ገለድ እግል ኢቴቱ። ወክሱሰን ህዬ፣ ክሱሰን እሎም አንፋር ለወቅት ሪም ወዴነ እንዴ ይንረክቦም፣ በስ ማትሐባዕ በስ። ሚት ማን ሕገት ይዞም ታዘለከ? ያለይ መረ በስ ሰላም ላታ። በስ ይትምናዕ ምና። ሰላም ይቀድር ለሸዐብ እለ። ያኸ ለሰላም ሰላም ገብእ ሌት እንተ ሃሽም። ያኸ ዮም ኦሮት ነፈር መለይ። ሸቅል ዐለ እግል ናይ መዛየዳት። ወኬን ኩል ደላለ ዲቡ ወዑዳም ሕነ። ለሀላ እግል ዘመን እንደ ሐደትኩ ምን ቤት እት እስኤ፣ እት እስኤ። ቅሩብ ክምሰል በጽሐኮ ለፍ ኢለብለኒ ዎሮ። ብለዴ፣ ኮሌካ፣ እኩባም፣ ወፍሌናይ፣ ወዕልቴናይ፣ ወዐድ ፍላን፣ ወለጄራንኩም፣ ለአግዋር ኩሉ ሰላም ሀለ ደወርሆም፣ ንዋዮም፣ ሐተ ይሐድጋቶም። ያ ጀማዐት አልኬር፣ አነ እግል እጠለቅ ወህቱ እግል ልጽበጠኒ፣ አነ እግል ሂረብ ወህቱ እግል ልካረፈኒ፣ አክር ክም አትመመ መለሽ እስኤ አካንለ ሸቅል በጽሐኮ። ታኩ አካን ብራቅ አመት በዲር እንደ አትመመት ሸቅላ፣ ኦሮተ አካኑ ባጽሕ። ኖሱ እት ዋናመ ምን ሐድር መለይ። ለደላላ አድሄድ ነአምር በስ ገሌታዬ ወለኸምኮ። ላኪን እሊ ብሰበቱ እለ ሸቅለት እለ ከሰርኮ። እሊ ከሳር ቱ ወከሳር ኢኮኒ። አነ ሄኒ መለይ ምን ኩሉ ተአትፈክረነ ሓጀት ወትሓርቀነ ህሌት ምን ገብእ ሚ ርኤክም ለትብል ከልመት ተ። ሚ ርኤክም፣ ሚ ሰምዐክም፣ ከበር ሚ ሀለ፣ ሚ ተሀይቡነ፣ ያኺ ሚ ቲ ለዐሌከ ለ። ላኪን አነ በሊስ ይሐግል እግሉ፣ ሐኩል ምኑ እብሎም ተምር። ሚ ትበልስ እስኮም፣ እስከ ዐሌከ ሚ ትበልስ እቶም፣ ምነ ተጅሪባትከ ገሌ ግን። ተማም። አነ ዶል ክን እብሉን ርኤከ፣ እግልከ ርኤኮ ወእብሉ ሚ ርኤከ ልብል ነፈር። ላኪን እብለ ሐድጉከ መስሌከ፣ ሐታ ምን እብለከ ናስ ኦሮት ሚ ርኤከ ቤሌን፣ እከ ርኤኮ ክምሰል ቤሉ፣ ከም ትርኤ ቸሌከ ቤሌን። ሚ በሉ፣ ዐምሸ ትርኤ ዲብከ ሌኮ ቤሉ። አለ ህቶም እለ ዘዐት ለሚ ርኤከ ትብል። ህተ ኖሰ ባዴት ምኖም ህሌት ከእግለ ለሐዙ፣ ምመ አምር ይህሌኮን አነ። ሚ ርኤከ፣ ሚ ሰምዐከ፣ ሚ በልዐከ፣ ሚ ሰቴከ፣ ሚ፣ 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 እለ ሐርፍ ሚ ለልበህል፣ አነ ኖሱ እብለከ ከርሀኩሁ ብሰበቶ። ከርሀኩሁ ምነ ሕሩፋት ለብዕድ ኖሱ አፍግሮ ቁልዐ መጽአኒ። ያኸ ሓለት ኦሮ ክነ ናይከ። ክነ ብዘብጥ። ክምሰል ናይከ ሳትፈኒ። መለይ እለ አዳሚን ኩሉ በጽሐዩ እግልዬ። ዐድ አቡከ ፍላን ወድ ዐመትከ፣ ዐድ ሐልከ፣ ዐድ ሐልከ፣ ዐድ አብዕብከ ሐውከ፣ አበችከ፣ ኩሉ ክም አትመመ። አዘ እንተ እስክ አያ እንተ ቤን፣ አካን ምራጄ ቤሉ። ግልብጠር ምንዬ? ግልብጠር ምንከ። ይበጥር። ምን ሰማና ቤሉ። ፈገርከ ምኑ፣ ምን ሰማና? ፈገርከ ምኑ፣ ለዐል እግል ትወቀል ምኑ እባነ። ዐሬኒ። ያ ሰላም። ማለይ ሰማ፣ ሰማ ሰኒ ርኤካ፣ ዐስተር ከለ ዝላም አስክነ ትብል የለን፣ ወለ እርድ ዳሊቱ ኬን። እርድ ንዋይ እንደ ነሳ እግል ልፍገርቱ ምን የምር፣ እሉ ኩሉ እብለካ፣ እለት ወደ ምን ወደ ኢለሐድጉካን በስ፣ አካን ለመዐጠል ላቱ ለበል ዐጠሉከ ለሙራ፣ ጅርሰት ገውና። ላ፣ ላ፣ ያ ጀማዐ፣ ያ ጀማዐ። ያኸ ሚ ርኤከ ጅርሰት ኢኮን እግል ተአምሮ። ብልዓክስ በርከት ተ። አዘ እንቱም ዲሙ ትትሀለጎ ሌኩም። ወምን ይደሉ ህዬኒ ሴም እምበር ደሐን ቱ ትብሎ። ሰላም አብዝሖት ወከበር ደሊ ሚንስ ኦፍ ኮሚኒኬሽን ቱ እግል ተአምሮ። አይዋ ያ ሻጥረት፣ ዲብ ሕዱድ ክብጣሪ እሰማይ ትናጠሪ። አላሁ አክበር። ያ እንቲ ባያ ካን ፋንቃሕክ ዲብነ ባያ ተረብት በይትና። ወሐሬኒ ሰላም አትባዝሖት ወአክባር አትታየኖት ናይ ምን ክምሰልተ ተአምር አሳሱ? ናይ ዕጉላም ወላባም ወፋክራም ወዳልያም ቶም እግል ተአምሮ። መለይ ሰላም ወአክባር አተናሽዖት በገ እግል አስእለኪ እሻረት ናይ ህኮት ወአንገሀታይ ተ። ያ ጀማዐ፣ እለ አነ እብ ዐስር ጭብዕቼ እፈርም ዲበ። ወሐርቴነ ዐለይከ ለአዳም በደም ሰላም ልትራመቅ ወአክባር ልትራመቅ፣ እግል ሚ ሽቁሉ ለኢራምቅ እያከ እግል ረሕመት ረቢ ልርከብ። አዘ ስምዑኒ፣ ዐመቼ ዳፈት ክመ ዳገመቱ እግሌ፣ እግል ዳግም እግልኩም ተ። በዲር ሕና ክም እለ ናይኩም ናይ አዘ ለህላ ተለፎናት ልግባእ፣ ኢንተርነት፣ ፋክስ፣ ሬድዮ ሰበት ይዓላ፣ ከበር እም ርኤካ ቱ ለእንሰምዑ ወነህይብ ለዐልና ቤለተን። እኪት ትግባእ በሰኔት፣ ደሓን ልግባእ ወብቆት፣ እብሊ ከበር እንሰምዑ ዐልና ቤለተን። አዘ ምስለን ዲብ ትግረ መጸና ምን ገብእ ሚ ርኤካ። ዐጀብ። ዲብ ዐፈር መጸና ምን ገብእ ሄኒ ዳጉ። ወትግርኛ ሄኒ ወረሃባ ልብሎ። በስ። ያኸ እሎም አበውነ ዶል ለልሳለሞ ለሰላም ናዮም ከፎ ተዐጅበኒ መስለኩም። ያ ሰላም። ያኸ መትዐጅብ የለ ሰላሞም ያ። ሰላሞም ያኸ ተአሳክባከ እብ ህርጋቴ ወእምበል ተዓብ ወተልተለት ሐተ ተዐጅብ ወርእተ ያናናን። ከፎ ተዐጅብ። ሰላም ወዐለይኩም እኩባም ወዕፉያም ሰኒ እንቱም ማሚ። ማልኩም ወአዳምኩም ከፎ ህላ፣ በኪት ቱ ማሚ። ሰኒ ህሌኩም ወአክባር ከፎ ህላ፣ ወንዋይ ወአዳም ሰኒ ቱ ማሚ። ደግድጎ ወተሃንድሶ ወዐጭም ጽሩይ ወአኑፍ ቅዱይ ክኒታቶም ልብሎ። ያ ሰላም፣ ከፎ ሰላም ከፎ ዐጅበኒ መስለኩም። ኣሃ፣ እንቱም ምነ ህግየ እዘንኩም ደበሌኩም። እዘይ እንደ ወቀልኩ ኸላስ እግል እትሃጌ ቱ። ካፌታት ከፎ ህላ፣ ሲቲ ኬክ ወሞትካ፣ አክባር ኢንተርነት ከፎ ህላ፣ ላይክ ወሼር፣ አክባር ምንኬን፣ መትሐዋራት ወመዛዋር፣ ወአክባር ኩረት እገር ሄኒ፣ ደንደን ወአልተሕሪር፣ አርሰናል ወማድሪድ፣ አክባር ለልትበላዕ ለልትሰተመ ህላ፣ ለልትጨመም ወለልትበሸል፣ ጽማቅ ወአይስክሪም፣ ሃምበርገር፣ ክብሰ ወክብደ ሸደሌብ ስደ ወሊታት ሄኒ። ሰከብኩም ኢትብዝዐ ምነ። ያ ከቲ እግል ይከር ቤት ኣልኮል ምን ሐንገልክ። የይ፣ የይ፣ እንቲ ሙ ወለት እንቲ። እባያ ካብ መጻኪና እንተ ኣሰማሕ ምድር ያኸ። ዘባይኖም ትዳገን ምኖም ሓተ ምዕል መጻኪዮም። ገሰ፣ ገሰ፣ ገሰ። ገሰ፣ ገሰ፣ ገሰ ብለከ ለይኮ፣ ገሰ ስማዕ። ኣኽባር ወታየኖት ኣክለይ ከምሰል ነፍዕ ዮም ኣብ ፍዕል ግለ ርኤካቱ። ሚ ለመስል ኣብያት ርኤካ ናይ እጃር ራክበት ግልካ ለይኮ። ኣክባር ሰምዐ ገእከ ምን ገብእ ግል ሀበካቱ፣ ይገበት ምን ገብእ ኣዳም ብዕድ ግል ሀቦቱ። እስ፣ ቀሽ ለይክ፣ ተትባዴከ ለይክ፣ ያ። ኣነ ቀሽሽ ለይኮ? ኣይወ። ምሽ ከሰር በለ ዘይድ ሀይቦ፣ ዘይድ ለማሚ። ያይ፣ ጽኔ፣ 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 ጽኔ ብለከ ለይኮ። ኣክባር ለበስ ሐቆ፣ እስክ ዘይድ ወከላ። ያ። ኣክባር የው፣ ክምሰል የው። መለ ምስሊ ኣነ ኣትገይሽ ለይከ፣ ከም በሉ ምሽ ኣክባር ከይን ብላነ? ላ፣ ላ፣ ሃሽም፣ ሀይ፣ እንተ ታጻና፣ ሕና ኣልከ ምስሊ ኣልና። እዚ መታሊኪ እታት እንተ ሰካ። ብሸይጣን እታለይከን። ሰልማ። በኪታም ዓልኩም ማሚ። ሰፍለልናኩም ወመንሱራ ኮፈሌ። ማሉ ኣዳም ዝሰፍለለክ ዝሃር ሓቼ መንሱራ በኪተታ ወዓድ ብጅሃትኩም ኮፈሎ ወጅኒትና ኮፈሎ። ደሓን ኣለዎ፣ ደሓን ኣለዎ። ተማም ህሌና። ኣሃ። እንኪ፣ እሊ ሓበቴን ሽንርሕ ወሔሳስ ወዕጨይ ስሕኖ ኣለና። ማሻኣላ ወትባረከላ። ዛህራ እንቲ ረቢ ነጄና። ዲማ በስክን እንደራፋዕ ክመጺና። እሊ ሽንርሕ ርኤኪ ዛህራ። ምስል ፓስታ እንደ ወዴካ ዶር ሸቁ በጣዕም፣ በጣዕም። ኖስ ዮም ምሰ ርኤኪ ግላ ድረክም እኖቱ። እባ ኣካነቶማ መረቅ ወዴኪ ምን ገብእ ሰልማይ። እሊ ገሮብኪ ቅርጢ ይጥወጥ ይግልግል። እንደ ሓሊብ ስተይ። ኣዛ ኸላስ ሰና ኣስተርሒ ማይ እንደ ሰቲ ጽንሒኒ። ኣነ ቡን ግል ቀራር ቡን ግል ኢኮ፣ ኢኮ፣ ኣባይክ ተዓበ ለቡ። መርሓባ። እንተ ኣፉ ኣክባር ወሰላም ሰኔቲ እምብል ትብል ዓልካ። ኣይዋ፣ ዓበላ። ኣወል እዘ እንተ ኸበር ሃላ ግልካ። ለኣኽባር ኩሉ ብኔት ጋባ ለብ ኢንተርኔት። ወሐረ ለኣዳም ኩሉ ዮመተ ንኡሹ ወዓቢሁ እብ ፌስቡክ ወእብ ኢሞ ወእብ ዋትሳፕ ወኢንስታግራም ወሌና ፌስቡክ ምትብሉ። መሰንጀር። መሰንጀር። ወጎግል እሉ ቆቅል ሌጣ አለ። ህጅክ ተርፈ ወክርን ወቅል። ማሕበር ተርፈ ወዐገል እምላከ ሌና ያህሌከ እንተ። ኣና ሚ እብል ሌኩም ትመጽአን ሌት ምስለከ ሐዳር። ሕና እለ ዐገላ መባልስና ወላ ነባሪና። ኣይዋ። እሎም ሸባብ ግል ትናፍዐ ምኑ ወኩሉ ግል ኣምርና። ኣይዋ። ሆ እብ ገበይ ተማሲል ወክቱብ እትሊ ማሕበራዊ ሜድያ ይንኣትዩ እብል ህሌ። ገበይ ረቢ፣ ገበይ ረቢ። እለ በስ ሰኔት ተመለይ። ኣማንካቱ፣ ኣማንካቱ። ኣደ ከመለይ ለሃመ ትብል ለሀበል ቤሉ። እሊ ወድ ሑና፣ እለ ወለት ሳልሕ ወድ ሕመድ ሌሀ ለወለት ለዐድኩም ርኢካ። እበ ኢንተርኔት ለትብሎ እለ ፋታል። ኣደ ሕና የዐኒ ለዐደ ወሊነ ምሮም። ወኩሉ ለቴለል ቃወ ዲብነ። ኣደ እንተ የዐኒ ለዐድ እሉ ግትኣምረና ወትሓይስ ትሓምቅ እግል ኒበል ወግትትሌና። በስ እበ ሐዜከ ሌኮ ድሩሪ በስ ምንየ ይተርፍ። ጀለ ጀላልካ። ከበስ ፈቴኮ ወትፈቴኮ፣ ወትሀዴኮ ወትሐደኮ፣ ወረዴኮ ወአቤኮ፣ ኩሉ ወዴኮ ወትገበአኮ። እብኔት ጋበለኒ። ኢንተርኔት፣ ኢንተርኔት። ተመጸት ሓይሳና፣ ተመጸት ለሓይሳና። ወላሂ እለ ዐድሉ ትብል ሌካ። ምናመ ፍርዕና ዲ እንቱ። ኣነ ውህቶም ዐረድ ለአምር አለብናኒ። ኣይዋ። ምናተ አለ ዳፍአት ሰኒ ተአምሮ። ዳፍአት። አዘ ዳፍአት እንደ ረካብካ ምስላት ጋሜካ ምንጌ። አላህ ዓለም በስ ለወለት ራክባ እንተ ራክባ። ባው፣ ባው። መትረካብ ወለት ለህይል በስ ታማ ብላከ ሌኮ ለሕጣን በፌስቡክ ራክባያ ትረከበት ወለት መልከያ። መልከያ። ኣደ ሕነ በስ ምኒና ለጣለብ ለሀለ ሚቱ መስለከ ልእሱል እግል ኒዴ። ልእሱል። ልእሱል እግል ኒዴ። ኣደ ዳፍአት ሐቆ ተአምሮም ትበሄ። ገረመት አመር ሰና። ሰናም በለ አድም ዳፈት አቋ አመረቱ። እንተ በስ እተስል ዲባ የሰማነ ሌካ ወሐረ ህየ ኩሉ ርእሱ በስ ምኒነ ግትትረፍ ይኮን። ምኒነ ግትትረፍ ምስሌ ግትይስ እንታማ። ያ፣ በስ ኣና በስ ይዓረብኩም ትመሙኒ። በስ አምዕለ ህዳይ ሬካ። ምርግድም ናስአለ ንግድ መርግድ እካቷል። መርግዲ? ኣዮ፣ መርግድ እካቷል። ከምርግዲ ሐቆ ከርዓከ ወአካን ምርግዲ ሐቆ ደባከ አካን ዐባይ ከርዓከ ባባዱ። ላሎ የዮ ላለ ላሎ ባየ። የሆ ሆየ ላለ። ለጼና ፍሩሽ ጎሮባየ ሰላም ቦላ ግል ስራይ ይበለካ። ላሎየ ወለት ማምባ ወድ ቡሳይ። የሆ ሆየ ላለ። ወለዓለ ጆታ ከም ኑሻየ ሰላም ቦላ ግል ስራይ። ላሎየ ወርአሳ ጉምቦ ማሼላየ። የሆ ሆየ ላለ። ወጀላብኪ ለሓላብ ዔራ ሰላም ቦላ ግል ስራይ። ላሎየ ወለት ኣታይ ቀዋጊ። የሆ ሆየ ላለ። ወልዓት ክሳብክ መሓግ ሰላም ቦላ ግል ስራይ ግል ይበላካቱ። ጀላ ጀላ። ጀላልከ፣ ጀለ ጀላልከ፣ ጀለ ጀላልከ። ሰኒ ትቤ፣ ሰኒ ትቤ አድም ሑየ፣ ሰኒ ትቤ። አደ እንተ በስ እብለካ። ሐቆ እሊ ገአ ሸቀልካ፣ እንተ በስ ያዕኒ ለመርግዲከ አልሓጠጥ ክምና እንደ ትብላ ጸንሐከ። ወለብዕድ በስ ኩሉ ኖሸ እግል አስልጦቱ ምሽክለት አለቡ። ስከብ ምና እላ፣ በስ ጸገም ብዴት ይዘችር ይኮን። ስከብ ምና። ጸገም አቢ ከርዐከ ማሚ። ጸገም አቢ ከርዐከ፣ ጸገምከ ተትግበር። ቡን ጥዑም አስቴኪነ። ያረ ብጥዕም ርከብ ኢንሻአላህ። ስምዒነ መንሱራ። እለ ገወውርክሙ መስል ሀላ። ሐረ ሰላም ግል ይበሎ። መለይቶም ዲብ አክባር ወዲብ ሰላማት ፋድያም ኢኮን። እድንያሆም ሌጠ ለትካረፈ ለው። ወእንቱም ህዬ ምርኤኩም ወሰአኩም። ሕና እለ ርኤነ አለቡ ወለአሰማዕና እምበል እለ ርሕነ። በሪ ግብኦ፣ በሪ፣ በሪ፣ በሪ። አዳም ይመጸኩም ወአክባር ይደሉ። ለወለት ብርሃነ ለትሀዴት ገለ ውላድ ወዴት ማ። ስምዒኒ ዛህራ ሕቼ፣ ሰብ እሊ ምድር እሊ ሰአላት ልቡ ትሰአል ህሌኪ ኢልትሰአሎ እቡ። ወሕነ ህዬ በስ ባይነት ኢርኤና። እንደ ምነ አክባርና ነየት፣ ገሌታ ይድገምና እንተ ተሐይሲ ትርኢ ወሰምዒ። አክባር ነየት ተሐዚ ህሌኪ ዛህራ ሕቼ። እላት። አየ። ዛህራ ሕቼ፣ ነፈር ሀለ ድሩር ሐዚ ህሌኮ ዲቡ እንደ እተሰልኮ፣ እግል እምጸኪ ሐቆሃ አክባር ኢንተርነት ለላ ወብዕድ ኩሉ ምስል እግል ሀበኪቱ። ጸበሪኒ በስ እንቲ። መርሐባ፣ መርሐባ፣ ሐርቼ ዳፈት። መርሐባ ሳልማ፣ ከፎ ህሌኩም? አልሐምዱሊላህ፣ ስምዒኒ ሐልቶ። ዮም ዛህራ ማጸት ህሌት ወአነ ህዬ ሸቅል ናይ ምክያጅ እንደ ረከብኮ ዲቡ እግል እጊስ ቱ። ህታ ህዬ አክባር ለሀይባ ወለአትሃጀካ ለትሐዘ ህሌት። እንተ ዐሌከ ለእንደ መጽአከ አትሃጂከ እየ። ህታ ዮመተ በስ አክባር እግል ተአተንትን ህሌት። አነ ህዬ አክባር እግል ይሀባክ አክባር ልቡለ አለብዬ። እንተ እንደ መጽአከ እዘ በስ አክባር ኢትሐግሊ። አነ ዮም ሐዳር ቀረጀ ዋደ ሀላ እስኩ እግል እጊስ ቱ። ፋድየት ይህሌኮ። እላቱ፣ አና ዲ አክባር ወረከብክ እንደ ቤልኮ እበ ወቤልኮሃ። ኸላስ ሰኒ በጋ። ከበር ላተ ሰኒ እፈቲ፣ ላኪን ፋድየት ዲብ ይህሌኮ። ድግም ዛህራ ሰኒ ጥዕምታ፣ አቢ ጥዕምታ ድግም ዛህራ። ኸላስ የላ በጋ ደሐን አምስየ። ቻው። አነ እለ እሲት ዮመተ፣ እሲት ለተአዳግመ እብ እጃር ሀምጽ እግላ መስለኩም? አነ በስ ሓለት ኢኮን ዲበ ህሌኩም ሓለታ። ዛህራ። ምን ቱ ልትሱል ዲብኪ ለዐለ? እሊ ወድ ኦብዬት ዛህራ ሕቼ፣ ምን ሆላንዳ ለእተስል ዐለ ህዳይ ወዲታት ሓስብ ህለ። ወድ አቡኪ ቱ። ማሻአላህ። ህዳይ። ኸላስ፣ ህዳይ ሐቆ ብኩም አስእሉና እግል ንምጸኩም። ዛህራ ሕቼ፣ እሊ ህዳይ እሊ የምናይ ሀለ ሰነት ሓሪት እግል ልግበእ ቱ። አዜ ዝፍርዬ፣ አነ ወለት ህሌት እየ ምክያጅ እግል እውደ እግላቱ፣ ወአስክ ባካት አልዕሻ እግል አቅብል ኢኮን። አዜ እንቲ ሰኒ አስተርሒ ወዓርፊ እየ እንሰር። ሐቆሃ ከም መጸኮ እግል ንትሃጀክ ቱ ዛህራዬ። ደሐን ቱ፣ አናመ ዐድ ሀለ እጋንሖ። ለመፍትሕ በስ እሉ ሕደግ እግልዬ። ኸላስ ዛህራዬ መሽክለት አለቡ። ለመፍታሕ እተ ባብ ሀለ እግልከ። ሐረ እንደ ትገይሲ እሎም ጄራነ ሄቦም። ሐረ ምስል አትረኤና እንሻአላህ። ኸላስ የላ፣ ልባሽ እልበስ አና አዜ። ደሐን ቱ። ህጅኪ ወመሕበርዬ ምን ዐንደል መረ ዲብኪ። ሰላም ዐለይኩም ዐድ ሐዳር። ዐለይኩም ሰላም። መርሐባ ሃሽም ዐድ ሐዳር ወለ ናስ ለሸላል ከፎ ህሌከ ሕልብዬ? ተማም፣ ተማም። እም ሕሴን ህሌት ማሚ? ላ፣ ላ፣ ይህሌት፣ እሲት ወልደት ከድያ ጌሰት። ማሻአላ፣ ማሻአላ፣ እለ ኖሱ ከበር ኬር ቱ። ሚ ወልደት? ሕጻን እብላ ዐለ መስለኒ፣ ሕጻን። ወምን ሰመው? ዐመቱ አነ ስመያት ይሐደርኮኒ። ሚ ቱ እንቲ እሊ ኩሉ ትሰአሊ ወተተንትኒ ሐቆ ተሐዚ ህሌኪ ክኒታ ለተፋሲል ተዐት ጊስ አነ ርእስ አክባር ሀይብኩ ህሌት። ወሚ ርኤኩም ወሚ ሰምዐኩም ሕልብዬ? ወላሂ ትሰመዕ ሰምዐነ ወትርኤ ርኤነ ወህቱ ግደ ከስስ። ሄያ፣ እሊ ላቱ ጆር ቱ። ወአቡከ አያ ጌሰ? ዲብ ቤት ዲባ ምጢኒ እንደ ቤለ መውዕድ ዋድየ ዐለ። ኢደለዩ ካነ። ያ እንተ፣ አፎ ክእነ ዮመተ ህግያየ ዲብ ነሐርየ በለስካሀ። ለምጸቼ ራድሀ ይህሌከ? ሰላም ምን እቤለከ ትትነውኒ ምነ፣ ወምን ንስአለከ ሰኒ ኢትበልስ። ዐመቶ እትሊ ዘበን እሊ አዳም በሊስ ሐጪር ወምስጢር ጃስት ሾርት አንሰር ቱ ለአተሐዝዩ ለሀለ። ስምዐኒ፣ አቡከ ምጢኒ ቤሌኒ ክትለ አካን ዲበ መጸኮ ዲኢኮን መትናፍሳይት ናይ ህጅከ ይአነ። ህጅክ ወሰላም ሐቆ እቤከ ህዬ ወድ ሐዳር ይእንተ። ኦ ከበር፣ ኦ ከበር፣ ከዐመቶ ዮም በስ አበ ሐዲስ ተምጸሊ። ወድ ምን አነ ጠይብ? ወድ ኖስከ እንተ። አቡከ ህዬ እንደ ናቅሜኒ፣ እግል ሚ ከራከ ለጸንሐ ለሀለ። እግል ትእከ ህዬ ለተለፎንከ ናቀስኒ ምንከ ክንከይስ። በስ። መርኢትና ልበ። ኣላ ዓበቸ ሓርቀት በለት፣ ሓርቀት። ወገፍለተ ከማን ይትፈታሕ መስለ። ንፈታሕ ማ ምሽክለ። ሀጀር፣ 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 ሀጀር። ሀጀር። ሃሹሚ፣ የሚ ትበይን ከም ተራእምካ ደሓንካቶ? ምስል መን ተሃጋልካ? ገሰይ እቲ። ያኸ ዓመቸ ዳፋት ለከፈት ዲቢ። ወህጅክ ወሰላማት ወሀጀር። ዋክር በስ በስነ መገይሰት። የቡ እኩይ ረከብኮ። እንተ ብገጸ ዲም ገብት ከበትካሃ። የቡ ኣነ ሀዚ ኣነ ሚደ በስ ሓሊጥ ድሄ ተበሊ ዓለ ዘም ግሊ ደ ሃሽም። ያ ኸመይት እንተ ወልም ትብለከ ፈሚ። ገጽ ጸሊም ኮፎ ኣነ ትከበቶ ቡ። ገጽ ቀይሕ ክምሰል ወለ ዝላም ቱ። ገጽ ጸሊም ምን ወኬን ሄዘይ። ሃሽም፣ እንተ ኣንካ ተርጀግ ለከ ሳህ? ኣነ በስ ግል ዓርያቱ። ኣሪ፣ ኣሪ፣ በስ ኣና ማ ላከ ግልጊ። ኣይ፣ ባሽታትን ሽተን። ነጃት። መርሐባ ሃሎ። ኣይ፣ መገለ እየ። ሚ ተሐልክ ዓመትክ ዳፈት ይመጸተክ እየ። መጸት ከጌሰት። ካነ ቡንደ ኢለ ወሰንት ከቤተ ዋጥንሒኒ ተቤለክ ማመ ተጽንሐኒ ይበ ነጃት። ኣይዋ። ማትዋታ ኮፎ ቶፋ እንተ ጻዕዳ ይትበልሲ። ኣይዋ ሓሉ፣ ላኪን፣ ምስለ ግሳየተ ብኩም ሰለት ወባሃ ፈግራት። ክሊት ሉሉ ብለለ ኮንቲ ሰኒት ከበትክያ። ወሽፍር ሐቆይ ኣነጋ ጣሊም ጠርሕያ ዲቡ ምግት ሂዳ ዳም ሐግለት ወጌሰት። ጌሰት። ላ፣ ላ፣ እንስር ማለት ኣለት ሓሉ፣ ላኪን ምስል ሃሽም ይታመት የታጀከን ቤት ባህ ቀጸፈት ፈግራት። ሓተ ይደልየን በስርሐ ነብር እንሳ። ቀጻፉ ሊጊስ ለናጽልሊ በገህቱት ለምልል ሽፍር ዳገና ያተምረለኪ። ኣና ይዓነት ከቤተ ወቡንደ ኢለ ወትካ ዋጥንሒኒ ተብህልካ ኣልኩ። ኣጌሰ ዝህቱ። ክትበስ ፈግራ ኣሰራ ሰዓ። ኣሰራ ጌሰ? ወደዲቱ ትሊ። መዋዲቱ ትሊ። ሬኪ። ልሲ ድሩር ሐዚ ኣልኮ ለሻተምን እየ ዘሽቱት ልግባ። ኣነ በሰ ዘዲብ ኣድመ ተስል። ምንኮር። ሓለተለ ያ ጀማዓት ኣልኬር። ኣይትረድ ለጅነቢ። ኣይዋ፣ ኣይዋ። ፈጅር ኣስብሖ፣ ቀደም ጸሓይ። ቀደም ጸሓይ፣ ለክልኦት መደፍ ቀደም ጸሓይ ሰለኻነት ኣብጽሖም በስ። ኣነ ጋሻ ኣለዉ፣ ያ ጋሻ ይትወርጡኒ። ያለ በስ እታ ተወሰደ። ሰላሙ ዓለይኩም። ወዓለይኩም ሰላም። ዓመ ኣደም፣ ያ ኣህለን ወሰህለን። ኮፍ ኣለኩም ዓመ ኣደም ለሸላል። እኩባም፣ ስሉማም፣ ኣንፋስ ጽሩይ፣ ዓጨምኩም ጽሩይ፣ ብተረብ ትብሎ ወብዓፍየትኩም ነብሮ እንሻላ። ስማዕ መለይ፣ ኣነ በዓል ሹቕ ኣና። ተሓገለኒ እብላካ ኣለኩ። ቅቤትካ ይለት እየ። ወላ ውዲትካ ላምዕል፣ ኣስክ ለባጀት ምየለት እየ ተምስል። በዲር ሰላም ተኣቡ ወዲብ ሰላም ኣዳም ቃቦ ከም ይዓልኩም። ኣዘ የግት ቃሽ ማጽለካ? ሓሻ ወለላ። ቅብብ ይኮን ወቃሽሾ ቶቢ ኣደም። ኣነ ምን ቀዳሚትና ደረስና። ወኣዳም ዘይቀልጠ ምደርስ። ኣና ምን ድግም ወምርእየከ መናህርብ እነብር ነበርኮ። ኣዘ ላኪን ሰላም ወመትካባር ዓዳት ቃል ክምሰልቱ ወዔማት ርዝቅ ክምሰልቱ በስ ኖሸ ዳርስ ህሌኮ ወዓመል ብልባይን ርኢኮ። ሰራሓ። ሚ ተላ ደረስካ? ደረስኮ። ሰኒ ደረስኮ። ኣነ ኣላ ነጃት ብኣፍ ድግም ሸቅለት ኣምጻት እግልየ። ወምን ኣምዔል እሊ ከበር እሊ ፌራቃት እቼ። ማሻላ ወትባረካላ ምስል ስሙያም ወሓይሳም ወሰብጋጽ ምርኤኩም ወኣኽባር ምሰማዕኩም ምደልየኩም እንደ እብል እተ ምግሳየ ለረዝቅየ በስ ጠበሽ ልብለኒ ገብአ። በዲር ኣነ ምን ኣክባር ህርብ ለዓልኮ ቢኣደም ዮመተ ኣክባሪ እክል ዝማመት ጋብአ ኣላ። ኣዘ እንተ ለሰላምከ ለፋሕያት ምነ ህርብ ዐልኮ ምነ ይትሕርመኒ። ወአመነ ቀላጨ ለቀዳም ሄኒ እግል ትሳምሐኒ ወልዓፍ እግል ኢበለከ ማጸኒኮ ብያቱ። እላ ምንጌ ልላሂ ትወጅህ ረቢ በስ። ልላሂ ኣነ ሳምሐኮካ። ሬካ ህጅክ ወመሓበር እሱል ነባሪና ወቅያምና ወጀላል ህግያና ሰበቱ እግል ነሀሙሉ አለብና። እሊ እብለካ ትሌኮ ላኪን ምስል ሽቁልካቱ። ገለ ጀማዓት ህለው አምዕል እብሪማ እግል ቤላ ቤሎ ሃሁ ልብሎ ዋቅቶም ለቀትሎ። እሎም ተሓገሎም። ተሓገሎም። ለህጅክ ወለ አክባር እግል ኼር ወበርከት ወእግል ሰኔት ጋር ምንጌ ሰኒቱ፣ ኔፍዓይቱ። ምናታ እግል ሕሜት ወፍተን ወሕሰይ ነሺር ጋር ምንጌ እሊ ተሓገሉ በስ፣ ኤትላይቱ ኬን በሉ፣ ሰኒ ኢኮን። ዝያድ ልትፋኔኩምና ላኪን ዶል ምስል ዐበይ ክትዋጅሆታ ከዐበይ ዶል ልሳለሙኩም በስ ንየት እባ ትፋኔኩም፣ ንየት ደው ብሎ። ሓድር ኦቢ ኣደም፣ ነባሪና ዔማት እምርናቱ። ወአንቱም ከሌኩም ኦቢ ኣደም፣ እኩባ፣ ስሉማ፣ መብሱጢን ማሚ፣ አንፋስ ጽሩይ፣ ገህወትኩም ከሌ፣ መጥዓም ነዲፍ፣ ወነብረ ሓድረት፣ ወሾርበት ዱሊት፣ ወዕማር ማጻም ኣለዉ። ማጻም ኣሎ። ወሕነ ዱሉያም። ኩሉ በስ ዱሉ። ኸይር ብካ። እንቋዕ ሰናይ ደሓን መጻእካ፣ እንቋዕ ሰናይ ደሓን መጻእካ። ኩሉ ዱሉያ። ኸይር ሃላ ወበርከት ሃላ፣ በስ ሕደር፣ ሕደር ግን ኣምጽእካ። ኩሉ ዱሉያ ሃላ። ዮም የት ኩሉ በስ። ያ ሰላም፣ ሰናይ እንተ ሰኔካ። ያ ሰላም። በስ ዳኢመን ዳለውና። ኢትብረዶ ምነና ኢትብረዶ። ላ ሓውላ። እላ ዛህራ እየ ጌሰት። ኣፎ ክኒ ምድር ኣምሴት። እንዳ ኣና በስ ኣክረብኮ። ኣይዋ፣ ሓልቺ ትምኔት ዲባ ገብእ ጌሰት። ሓልቺ ትምኔት በስ ጋይሰት እተይ ትገብእ። ኣሃ፣ ሓልቺ ዳፈት ጋይሰት ትገብእ፣ በስ ሓልቺ ዳፈት ተተስል ኣና። ላ ሓውላ። የቡ፣ ሓልቺ ዳፈት ሄ ተለፎነ ድቡ ህላ። ያ መውደ። ዓድ ጌሰት ገብእ። ዓድ ሄ ግትጊስ ይትቀድር ምድር መሰማሚ። ላ ሓውላ፣ ላ ኢላሃ ኢለላህ ሙሐመድ ረሱሉላህ። ዮም ሓለታ። ሄ፣ ያ ጀማዐት አልኬር፣ አና እለ ጀማዐት ዕድም ወዴኮ ለ። ወለ ዳፈት ሄኒ አኽባርለ ወለት ግትሀቤኒ ሐዜ ዐልኩ። እለ ሕጻን መክሩህ፣ ገጽ ጸሊም እቡ ትከበተያ ከደመለት በስ ታማ። እ? እለ ተለፉን ናይ አድም ሄ ምጋእ ከለአበ ህለ፣ ሱብሓነላህ ቃድር። እ? ሄ። ወምንኮ ተለፉኑመ በስ ትም ቤለ ይኮን የው። እ? ሰላም ዐለይኩም ሐዳር። መርሐባ፣ መርሐባ፣ ዐለይኩም ሰላም። መርሐባ፣ አቡ አደም፣ ሰኒ ወዕላም፣ ኸይር ወዕላም። መርሐባ ይበ፣ መርሐባ፣ ሰኒ ወዕል ሐድር አነ ዲብከ እተስል አልኮ። ለዐቅሎም ምስል ሀላ ክባቶ። አበ ውሩድ ጸንሐኮ። መለ አና አዜ ሽቁል ከደን ሓድጉ ሌኮ። በስ ዐባይ አምጸተኒ። ዳፍአት ማጸት ዐለት። ወዳፍአት መነብረይ ወአከይ መባልስ ነሃሽም እንደ ዳገነያ። ከትበአሰት ወአትቃጸበት ከገይሰት ምን ለአካ። አይወ። ወእት ገበይ ሐቆ ረከብኳ አና ተሓሌኮ ወደከልኮ ከባልሳ ሌኮ። ማሻአላ። ወእት ገበይ መጽሌት። አነ እግል ይጽንሓ ሽቁል ከደን ሓድጉ፣ ልላ ሓድጉ ሌኮ። አይወ። እግል ይጊስ አነ እንቱም ረቢ ልስዴኩም። በስ፣ በስ ይበ እንተ አስኔከ። አስኔከ ወኼር ርከብ ኢንሻአላ። ኼር ርከብ ይበ፣ ኼር ርከብ። አደ እንተ ትወከል በስ ምሽክለት ይኮን። አደ ህተት መጣነ ህሌት ማሚ። ከዛ አነ በስ ግስኮ። ወሚ ቤላ ከፈተ መስለካ። አቤ። እሊ መካይደ ውላድ ደሓን እየካ አመቱ ይትቅዌል። ሕድ ለአካስራና፣ አዳም ለአፋግዳና ሀላይ። ከምን ኢደ ረቢ ልስዴና፣ በስ ረቢ ልስዴና። አብ እንቱማ ይባ ገድማ ይትሕማቆ። ያላ ደሓን ሐደቆ። ይትሕማቆ ምግን ኢደ ህነ መወድን አውድ። አልሐምዱሊላህ ኖሶ ሰናይ መጣት። ልብዓ ቤት ሰኒ ወዴት። ሰኒ ወዴት። ሰላም ዐለይኩም ዐድ ሐዳር። ዐለይኩም ሰላም። መርሐባ፣ መርሐባ፣ ወለት ክቡድ። መርሐባ፣ በይ፣ መርሐብ ገሰይ። መርሐብ ገሰይ። ወሚቱ ያኒ ዮመተ ምገእክ መለይ ምረክበተኪ ደሓንቱ ኢንሻአላህ። ስምዐኒ ሐዳር። አነ ዋልካ ለአካነት ዲበ ምንዲ መጽአኮ ወጅሃ አጥለማ ዲቢ። እግል እትሃጀክ ምን እበ ወእግል እትካበር ምን እበ በሊስ ኢረከብኮ ዲቡ። ወሰላምመ ምን እበ ህዬ ምነ ሰላም ናውነ። እለ ጀኒት በስ መካይዶም ሰኒ ኢሀለ። ረቢ በስ ሰማዕ በሲር ለሀበነ በል ዳፈት። አደ እንቱ ኩይ ገብአክ ወገበይኪተ ምን ትደመሊመ ዳፈት ህቼ ገበይኪተ። አነ ህዬ ያኒ መውዱዕ ድሩሪ ወዐቢ ናይ ህዳይ እቡ ሐዜከ ዐልኩ። አደ ሰናይ ያኒ ልብ እንደ ዓቤክ ኖስክ መጣኪ። ሰናይ ረቢ ጃምኤኪመ። ህዳይ ላቱ ኬር ቱ ገድም ላኪን እሊ ዋልካ እካ ትርእይ ርእዩ። ና፣ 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 እንተ፣ ና፣ ና። ና ትገሴ። ገሴ ተሐት። አይዋ። እለ ዐመትከ ዳፈት ያኒ ምን ወዴተከ ከክን ገጽ እንደ አጥላምከ ሽፍር እሉ ተተብየ። ምረክበተከ። አነ ገጽ ያጽለምኮ ገጽ ይቀየርኮ ዲባ። ላኪን ያ ጀማዓ ቱ ማች ጅግ፣ ቱ ማች ሰአላት፣ ሰላማት። ህተ ተተሃገ ወአነ ተንሴ። ያኒ መሸኮ ያኒ መለልኮ፣ መለልኮ። እሎም ምን ዐባይ መሽገው ወምን ህግያሆም መሽገው። ህግያሆም ወሸርፎም እሊ ሐጻይን ገብአ። መርሐባ፣ ዐለይኩም ሰላም። መርሐባ ሰልማ። አብየ ሐዳር። አነ በስ እሲት አቤኮ ከፈአኮ። እለ እሲት መሬኩም። ምን ትብለሌክ እንቲ? እንተ አትማጥቡ ሄ ኩሎ ለተበሻይ ዐጂብ ቱ። እሲት ነገለት ተከትበዴ። ምን ትትሃገሌት ለወለት? አብየ ሐዳር። አነ በስ ሰላማት ወአክባር ወምህሌኩም ከም አብዝሓት እቼ እንዴቱ። አነ በስ ከም መሸኮ ምኑ ሽቅል ዐለ እግሌ ሐደኳ ከጊስኮት ቤት ግል ዛህራ። ወምን አቅበልኮ የተ ሽፍር ይጸንሐተኒ ዲቡ። ከሐቆ መሸክ ምነ ወመለልኪ፣ ዐድ ለኢመልል ወኢመሽግ ወለለትሃጁከ ወቂመት ለልሀዩበ ቶም ገይስ ምስሎም ግትትሃጀክ ወግትውዐል። እ? ስምዒ ሳልማ፣ ዛህራ ለከፍክያ ወህጅክ ከልአክያ ወቂመት ይሀብክያ። ከዲብየ እንደ መጸት ምስልየ ሌስምና ከይትሻቀል እባ። አልሐምዱሊላህ፣ እንቲ አልሐምዱሊላህ። ወእለ ሃሽም ህዬ መካይድኩም እኩይ ሀለ፣ በስ መካይድኩም ኩሉ ሽቅልኩም ቅዩር ሀለ። እሊ ኖሱ ቀሊሎም ቱ ዳፈት፣ እሊ ቀሊሎም ቱ። ስምዖ፣ ስምዖ ይኸው። ሳምዑነ ህሌኩም ማሚ። እንቱም ያኒ ሐቆ ማሕበር ወህጅክ ወሰሓቅ ወትልህያት እቡ ህሌኩም፣ እሊ ሽፍርና ጣልውቆና። ከኬን ያኒ ምስል እሊ ሐጣይንኩም ወቀነድፍ ምስሉ ስኮኖ። እ? ሃሽም ወእንቲ ሰልማ፣ እሊ ሐቆ ገብአ መዋዲትኩም፣ በስ ምን ጀሀትና ስቁቃም እንቱም። ፈገሮ ምን እሊ ሽፍር። ከአያ ኒጊስ አያ? ምስል እለ ሐጻይንኩም ጊሶ ምስል ቀናድፍ ስኮኑ። ሰቂቅ ላተ ኢትስቃቆም ሸላ። አነ ኖሼ ድምንቶም ህሌኮ። እንተ ሃሽም ወእንቲ ሰልማ ህዬ እት ነባሪኩም አቅብሎ። ጀላብ እለ ሐልኩም ዳፈት። በስ አዝማም ምንኩም ህሌና፣ ዘ ምግን ኒዴህነ። ያ ጀማዐት አልኪር። ሱብሓነላህ፣ ሱብሓነላህ፣ አላህ። ያ ልብ ክረው ይሀው እንቱም ሸባብ፣ ነባሪሁ ለኢልሐሽም ገብእ ግርባብ። ዮም እብ ትልህያ ለተአበድያ ወእብ ጽጋብ፣ ወፈጅር ኢትረክባ እብ ሐሰብ። እሊ ነባሪና ምን ደሀብ ቃለ ወቀሰብ። ንኡሽነ ንረቤ ወምን ዐቢነ ንክሰብ ልብለ ዐለ ወየው።